କିଛି ଦିନ ପୂର୍ବରୁ ମା ବାପା ଆସିଥିଲେ ଆଉ ବାପାର I checkup ଥିଲା, ତ ଆମେ ଯାଇଥିଲୁ ଏଲଭି ପ୍ରସାଦ। ଆଉ ହେନେ ସବୁ I test ହେଲା ପରେ ଆଖିକି ସର୍ଜରୀ ଲାଗବା କହିଲେ, ତ ସବୁ ବ୍ଲଡ ଟେଷ୍ଟ ହେଲା ପରେ ବାପାର ସର୍ଜରୀ ହେଲା। ଆଉ ଏନେ ଜଷ୍ଟ କ୍ୟାପ୍ ଗୋଟେ ଲଗେଇଥିଲେ, ଯେନ୍ଟା କି ସେଫ୍ଟି ଲାଗି ହାତ ନାଇଁ ଲଗେଇଦେବେ ବୋଲିକିନା। ତାପରେ ନେକ୍ସଟ ଡେ ଡାକିଥିଲେ ଚେକଅପ୍ ଲାଗି, ସବୁ କିଛି ଠିକ୍ ଅଛି ବୋଇଲେ। ଫିର୍ 7 ଦିନ ପରେ ଆଉ ଥରେ ଚେକଅପ୍ ଲାଗି କୁହା ହେଇଥିଲା, ତ ଫିର୍ ଥରେ ଗଲୁ। ଆଉ ବାପାର ଇନେ ସବୁ ଟେଷ୍ଟ ଚାଲିଥିଲା ଆଉ ମୁଇଁ ବହୁତ ଟାଇମ୍ ୱେଟ୍ କରିଥିଲି ବାପାକେ, ତ ୱେଟିଂ ହଲ୍ରେ ବସିକିନା ଟିଭି ବି ଟିକେ ଦେଖୁଥିଲି। ତାପରେ ସବୁ କିଛି ଠିକ୍ ଅଛି ବୋଇଲେ, ଫିର୍ ଆମେ ଗଲୁ ଇସ୍କନ ମନ୍ଦିର। ଭଗବାନକେ ବଢ଼ିଆ କିନା ଦର୍ଶନ ବି କଲୁ, ଟିକେ ଟାଇମ୍ ବସଲୁ ଆଉ ହେନର ଫେମସ୍ ନଡ଼ିଆ ଲଡୁ, ଅମୁଲ ଲଡୁ, ବହୁତ ସାରା ଜିନିଷ ଆନଲୁ। ଆଉ ମା ନେକ୍ସଟ ଡେ ଯିବାର ଥିଲା, ତ ଘର ଲାଗି ବି ବହୁତ କିଛି ଆନଲେ। ମନ୍ଦିର ତଲେ ଏକା ସବୁ ଖାନା ପିନା ମିଲସି, ତ ହେନେ ଗଲୁ। ଆଉ ହେଦିନର ଲାଗି ଦୋସା ଆଉ ପାପଡ଼ି ଚାଟ ସବୁ ଥିଲା, ତ ମଗେଇଲୁ ଆଉ ଖାଇଲୁ। ତାପରେ ପଲେଇ ଆଇଲୁ। ନେକ୍ସଟ ଡେ ମା ବାପାକେ ଯିବାର ଥିଲା, ରାତିରେ ଟ୍ରେନ୍ ଥିଲା, ତ ଆମେ ବି ଯାଇଥିଲୁ ମା ବାପାକେ ଛାଡ଼ବା ଲାଗି। ଆଉ ଇନେ ମା ବାପାକେ ଟ୍ରେନ୍ରେ ବସେଇ ଦେଇକିନା ଟିକେ ଟାଇମ୍ ୱେଟ୍ କଲୁ, ଆଉ ଟ୍ରେନ୍ ଗଲା ପରେ ଆମେ ବି ପଲେଇ ଆଇଲୁ ଘର। Okay, bye bye.